आज तृतीय रज दिन शेष रात्रि गायक महोदय गाँव श्री अजय कुमार जेना गाइबा बुझेवा शैली इपारी गोल्ड हाउस 200 टका पुरस्कृत करते मु आशा कर सादर ग्रहण कर जय जय से बाबूंकर से प्रभु पंचदेवता चलापथ पुष्मित कर सपरिवार को शांति प्रदान करतु एवं व्यवसाय उन्नति कर बोल माना कल्याण करतु वरिष्ठ खंडन कर आरोग्य कर दीर्घायु करतु तुम मन सदा सदा से प्रभु विभु पाद तले थो कल्याण कल्याण सी जो दिन जिते बेले शून्य को हस्त करिए वर्षा हो जिते बेले अनावृष्टि हेला कोठी ना लोमपात राज्य रे जनता बेसिया को लोभ देखी जाय काम डके की आनी रे जनता बेसिया नाबो ऊपर बापा नौकारे प्रीति कोला का सहित ना विभाग को बाबाजी सहित अष्टासम होई तांकु शोष लागि जे तंती सुकी जाई पानी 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 बोली चित्कार करी छंती देखिला बळकु नाबो लागिलानी सुखिला भूमि रे पानी को डुबाइले न कोइले ये बाबा मते जल के दियो जल मुंडा नाम राज्य तो वृष्टि होउनी जल कोठु आनी तुमको सीखी बाबा जी शून्य को हस्त तोड़े वृष्टि हेला लोमपाद्य रे चाष करिकी शस्य बुणिले शस्य सामलिनी हेला वो सेति गिरे पुत्रष्टि यज्ञ करला पई एई ऋषि शृंग बाबा जी को नेकी गले कोडी अयोध्या तत पूर्वरु जेतु वृष्टि कइले राज्य को रक्षा कले सिए दशरथंकर गोटे कन्या का ना होती शांता ये शांता कन्या को ऋषि शृंग को विवाह करेले ए न्याय रे ऋषि शृंग हेले दशरथ राजांकर जुआई सासु माने गर्भ धरिया पाई ए जुआई की डाकिले पुत्रष्टि यज्ञ करेले यज्ञ बाहरिला दुईटी चरु ये तिनी रानी अधे अधे करी सानो रानी क्या ज्ञान देई देले मां सुमित्रा एवं निजे गोटा गुरु अधे खाइले जन्म हेले मां कौशले धुराम कोई के कोठार जन्म हेले के न भरत ये सुमित्रा गुरु जन्म हेले दुई खाल से खाइथिला जोड़िए संतान भरत ए शत्रुघ्न आ लक्ष्मण भाई भरत आ लक्ष्मण जन्म हेले आठ कोठ तुम जाओ छकवारी हम छाड़े मते पठियो सेई ना कोई के कहिरा राम पिला की देबो तो कहि हो पाए तो मागी छिल बोली से दिनो तुम एटा पठे दो ये को खबर नहीं बनरे मु गोटा बड़ पाई छिली का ना दुबा संग प्रत्येक को तो पठे दो भाषा मु बुझी पाई एटा पठे दो हला मु पवनरे भुलीरा बे सुकोसारी कथा होछ जे राम जदि अयोध्या राजा होता मुखना बात कहि राम चार्ज चलनी तेणु करी मु जानी सुई तो बापा को विवाह करे तो बंचेला पाई से की भाई मुझे बन को पठेई ताको मोर भूल किंतु मते अरे तो हकाई पाई भरत माता नो डाक द्वितीय पर्व छपुले तेरे पादोरी होती आओ ओटाए मारा किया कोला हो रोइला से किए नामा सुमित्रा मां सुमित्रा कोला रामो तोर सेवा करिया पाई मो पुओ तो पछरे बडे गला कोला दिन मु कहिति मो भाई गाय छुटी पद के हां कोन से पद कोला ओई रे सुमित्रे पुत्र से विथिऊ श्री राम
କ୍ଷତରେ ହାତ ବୁଲେଇ ଦେଇଥିଲେ ମୋ ଲକ୍ଷ୍ମଣଟା ସହିତ ବଞ୍ଚି ଯାଇନଥାନ୍ତା। ତୁ ବସିକି କାନ୍ଦିଲୁ। ନୀଳଜ ତାକୁ ଧରିକି ବସିକି କାନ୍ଦିଲୁ। ଯଦି ହନୁମାନଟା ସେଦିନ ତୋ ନିକଟରେ ନଥାନ୍ତା, ଗନ୍ଧମାଦନ ପର୍ବତକୁ ଯଦି ନ ଆଇଥାନ୍ତା ତାହେଲେ ମୋ ପୁଅଟା ମରିଥିଲା। ଉତ୍ତର ଦେ ରାମ, କାହିଁକି ମୋ ପୁଅ ପ୍ରତି ତୁ ଅନ୍ୟାୟ କଲୁ? ଏହାର କାରଣ ବସାଇଲେ ଯାଇ କଲା ସିଂହାସନ ପରେ ଆମ ତୁ ରାଜା ଯେ ହୋଇଯିବୁ। দ্বিতীয় নারী গলা তৃতীয় নারী প্রশ্ন করুছি। তৃতীয় পাহাচরে পাল দেওয়া মাত্রকে ডাকিলা তৃতীয় নারী রহিলা নাম। ମୋର ପ୍ରଶ୍ନ ଉତ୍ତର ନ ଦେଲା ପର୍ଯ୍ୟନ୍ତ ତୁ ସିଂହାସନ କେବେ ଲେଖାଇ ପାରିବୁ ରାମ। କିଏ କଲା ହନୁମାନ ଜନନୀ ସେତ ନାମ ଯେ ଅଞ୍ଜନା। সিংহাসনକୁ ଯିବ। এই প্রশ্ন কলা মা কলা রাম বনକୁ গল তমে তম স্ত্রী কি সাঙ্গরে নেকি গল। বেনি বর্ষ রহিলা রাজ্ୟରେ তম মাଙ୍କର সেবা কলা কিଏ না তম পত্নী। তুমি গৃহକୁ ফেরি আসিছ পত্নী লাগি তুমি মা তম বহুର সেবা পাইব। ମୁଁ ବୁଢୀ ହେଇଗଲିଣି ମୋ ପୁଅ କୋଉ ଦିନ ବାହା ହବ। কোদিন বহু পরশা মু খাইনি আজ পর্যন্ত ମୁଁ ସେବା ପାଇନି। মু আজি পর্যন্ত সেবা পাইনি। ওলা এমুদিন হনুমান যে কি ভাতি হইব। নহলে তুমি রাজা হই পারিবনি। মা দেখো তিনটি নারী বলে তিনটা নারী বলে চতুর্থ নম্বর পাহাচরে পাদ দেই ছুটি কি নারাম তাকে আগুটায় মা রহিলা কিଏ না মা কৌশल्या बोला তোকে সমস্তে রাম ব্রহ্মরূপী নারায়ণ কହୁଛନ୍ତି ଜଗତ ହଁ ମୁଁ ତ ପ୍ରତି ସେବାରେ କେବେ ତ୍ରୁଟି କରିନି। নারী ধর্মরে কেতলে মু ত্রুটি করিনি সে পথর তো বিচ্যুত হইনি। তাহলে তো ভলিয়া ব্রহ্মরূপী নারায়ণকে পাই মধ্য কাহিকি কাহিকি মতে বৈভব যন্ত্রণা ভোগ করিବାକୁ পড়িলাম। যদি উত্তর দবু সিংহাসনକୁ ଯିବୁ ନହେଲେ ସିଂହାସନକୁ ଯାଇପାରିବୁ ନାହିଁ। 4 নম্বর মা গলা 5 নম্বর মা 5 নম্বର ମା ପୁଣି ଡାକିଲା। পঞ্চম পাবছরে গোটায় মা বসিছে বলে আহ রাম ମୋ ପ୍ରଶ୍ନର ଉତ୍ତର ଦେ। 5 নম্বর ପାହାଚରେ କିଏ ନା ବାড়িର ପତ୍ନୀ ତାରା। বলে হে মর্যাদা পুরুষোত্তম রাম বাপ মরিগলে পুଅ ହୁଏ ରାଜା। ମନା ନାଇଁ ମା ମନେକର ମୁଁ ପୁଅ ଜନ୍ମ ଦେଇଛି ମୋର କିଛି ହେଇଗଲା ମୋ ସମ୍ପତ୍ତିର ମାଲିକ ମୋ ପୁଅ ହବନି କଣ ମୋ ଭାଇ ହବ? ନା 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 ପୁଅ ହବ ନା। ତାହେଲେ ମୋ ସ୍ୱାମୀ କି ମାରିଦେଲ ମୋ ପୁଅଟାକୁ ରାଜା ନ କରେଇ ମୋ ଦିଅରଟାକୁ କେମିତି ରାଜା କରିବେ? ଏମିତି କଣ ମୋ ପୁଅ ଥିଲା? ଯାହାର ବାପାକୁ ଯୋଉ ଶତ୍ରୁ ମାରିଦିଏ ସେ ପିତୃହନ୍ତାର ପ୍ରତିଶୋଧ ନିଏ ନା ନାହିଁ? କହ ରାମ କୋଉ ଦିନ ପୁତ୍ର ମୋର ହେ ରାଜାଟି ହୋଇବ।
ତା ପୁଅକୁ ରାଜ୍ୟ ଭାର ନ ଦେଇ ତା ଦିଅରକୁ ଦେଲା ରାଜ୍ୟ ଭାର। ମନେକର ମୋତେ ଜଣେ ମାରିଦବ, ମୋ ପୁଅ ତାର ପ୍ରତିଶୋଧ ନବ ନା ନବ? ନିଶ୍ଚିତ ନବ। ତାହେଲେ କହରା ମୋ କୋଉ ଦିନ ପ୍ରତିଶୋଧ ମୋ ପୁଅ ନବ? ପ୍ରତିଶୋଧ ଯୋଉ ଦିନ ନବ ତମ ଠାରୁ। କାରଣ ତୁ କହିଲେ ଯାଇ କିଏ ରାଜା ହବୁ ରାମ। ମର୍ଯ୍ୟାଦା ପୁରୁଷୋତ୍ତମ ରାମ ପୁଣି ଧରିତ୍ରୀ ମା ତାଙ୍କର ଭୁଲ ଆସିବ। ଏକରେ କହୁଛ ତ ସିଏ ସମସ୍ତଙ୍କର ସ୍ୱାମୀ ବୋଲି, ମୋ ଝିଅ ତାକୁ ବରଣ କରିଛି। ଧରିତ୍ରୀ ମାର ମଧ୍ୟ ସେ ସ୍ୱାମୀ। ଓ ସ୍ୱାମୀର କିଏ ତ୍ରୁଟି ବାଛି ମା? ଯୋଉ ନାରୀ ସ୍ୱାମୀର ତ୍ରୁଟି ବାଛିବ ସେ ନାରୀ ଅସତୀ। କାହିଁକି? କାବ୍ୟରେ ଦେଖିଛନ୍ତି। ଆସ ଗୋଟା ପଦ ସ୍ୱାମୀଙ୍କର ରାଜ୍ୟ ଦୁଷ୍କର ହେଲେ କମରେ ହେବୁ ତ ତୋହର। ସ୍ୱାମୀଙ୍କର ବାକ୍ୟ ଦୁଷ୍କର ହେଲେ ହେବୁ ତତ୍ପର। ଥରେ ଯା ମାରିବେ ଆଉ ଥରେ କେବେ ନାହିଁ ଅଗ୍ରସର। ମୋ ଭାଇ ବୋଧେ ବିଦାୟ କଲ। ପଇସା ଗଲା ସବୁ ଦେଇଦେଲ ମୋ ଭାଇକି। ମୋ ଭାଇ ପରା ମନା କରିଥିଲେ ପଇସା ମୋର କଣ ହବ ବୋଲି। ମତେ କହିଲନି, ମତେ କହିଥିଲେ ସବୁ ଯାକ ପଇସା ଜିନା ତତେ ଦେଇକି ଏରା ନେଇକି ଯାଉଛ ଭଲ। ସ୍ୱାମୀଙ୍କର ବାକ୍ୟ ଦୁଷ୍କର ହେଲେ କର୍ମ ହେବୁ ତତ୍ପର। ମୁଁ ତମରି ବାଟରେ ଯାଉଛି, ଅନ୍ୟ କୁଆଡ଼େ ଯାଉନି। ତମେ ଯଦି ଏଇ ସବୁ ଧରିକି ଚାଲିଛ ରଙ୍ଗା ଗଙ୍ଗା ଧର ପ୍ରଣୟ ବୋଲରି ଆଉ ତପସ୍ୱିନୀ କାବ୍ୟ। ତପସ୍ୱିନୀରୁ ଆଇଛି 3 ପଦ, ରଙ୍ଗାଦେବୀ ଗଙ୍ଗା ଧର ଗଲା 4 ପଦ ଗଲା। ତାରି ଉପରେ କଥା ଭଞ୍ଜକର ପଦେ ଯାଇଛି। କୁହ ଯଦି ଏଇଟା ଠିକ ତାହେଲେ ସେଦିନ ଇଏ ଧରିତ୍ରୀ ମାତାର ସ୍ୱାମୀ ଯଦିଓ ହୁଅନ୍ତି ପରମ ବ୍ରହ୍ମରାମ, ତାହେଲେ ମା ସ୍ୱାମୀଙ୍କର ଭୁଲ ବାଛିବ। ବନ୍ଧୁ ଗୋଟେ କଥା ଶୁଣନ୍ତୁ, ଧରିତ୍ରୀ ମା ଯଦି ସ୍ୱାମୀ ରାମ ହେଲେ, ଯଦି କହିଛନ୍ତି ରଙ୍ଗାଦେବୀ ଗଙ୍ଗା ଧର ବେହର, ସ୍ୱାମୀଙ୍କର ବାକ୍ୟ ଦୁଷ୍କର ହେଲେ କର୍ମରେ ହେବୁ ତତ୍ପର। ଥରେ ଯାବାରିଲେ ଆଉ କେବେ ହେଉ ନାହିଁ ଅଗ୍ରସର। ତାହେଲେ କେମିତି ମା ସେଦିନ କହିଲା ତୁମରି କଥା? କେମିତି ଧରିତ୍ରୀ ମା ରାମକୁ ମିଛ କରିଦେଲା? ରାମ ଭୁଲ ତମେ ମୋ ଝିଅ ଠିକ ଅଛି। କେମିତି କହିଲ? ଏରା ସବୁ ଗୁନ୍ଥା ଗୁନ୍ଥି ପାଠ ମନ ଗଢା ପାଠ ନା। ମାତା କହିଲି ମୁଁ ସେଇ ବାଟକୁ ଯିବି। କୋଉଠି ଧରିତ୍ରୀ ମା କହିଥିଲା ସିଆଡକୁ ଯିବି, କିନ୍ତୁ ଏ 6ଟା କଥାକୁ ନେଇକି ଯାଏ। ତମେ କହିଛ 6ଟା ରହିଛି ନା, 6ଟା କଥାକୁ ଯିବି। ପଞ୍ଚମ ନମ୍ବର କାଗଜ ତାରା କହିଲା କାଳେ ମୋ ପୁଅ ତମେ କାହିଁକି ରାଜ୍ୟ ଭାର ନ ଦେଇ ଦେଲ କାହାକୁ ସୁଗ୍ରୀବକୁ? କୋଉଦିନ ମୋ ପୁଅ କିନ୍ତୁ ହନ୍ତାର ପ୍ରତିଶୋଧ ନବ ସେଇ କଥାଟା ମତେ କହି ସାରିଲେ। ତେବେ ଯାଇ ରାମ ତୁମେ ରାଜାଟି ହୋଇ ପ୍ରଶ୍ନର ଉତ୍ତର ଦେବ। 5ମ ନମ୍ବର କାଗଜ ବୋଲା ମା ଜଙ୍ଗଲ ଯୋଉ ବୁରାଣ୍ଡି ଦେଖିନ ବୁରାଣ୍ଡି ବାପା ଖରିଆ ଖରିଆ
ଏମିତି ପଳେଇ ଆସିବେ ଠିଆ ହେଇ ପଡ଼ିବ ছোট বড় বলা ଯେତେବେଳେ ଖୁରୁ କରି ଟିକେ ଯିବ আরে ମୋ ମା କିଆ ଛାଡୁଛି କଣ ପାଲା ପାଲା ତମ ଦ୍ୱାରା ନୁହେଁ না না ତମେ ଚାଲି ଆଣୁନ ଠିଆ ହେଇ ଆଣୁନ ଆଉ ରାତି ସାରା ରାଉରା ହୋଇ ଖାଲି ଗାଈରେ କଣ না ଶୁଆ ପଦର ଅର୍ଥ ଅଛି ଆଜ୍ଞା ଆପଣ ଯେତେ ବସିଛୁ ଗୋଟା ପଦର ଅର୍ଥ ହଉଛି শ্বাস কর ଆପଣ ଏଇ ଖଣ୍ଡିଆ ପଦରା ମନେ ପଡୁନି କିଆ ଗାଉଛ কইলা ମୁଁ କଣ କହିଥିଲି ଆଉ କୋଉଠି ଭେଟ ପଇଲେ ପୁଣି ଦେଖିବା ଆଉ এটা পড়িবেনি স্যার তুমি যে প্রকার বাগ হলো না ରହ ଆରେ ଆମେ ଦି ଭାଇ ଯାକ ବସାବରେ ଠିକ ମୁଁ ଆଜ୍ଞା ଦେଖିଛନ୍ତି ମଜାମସ୍ତି ଆମର ମଞ୍ଚ ଉପରେ ଦୀପନ ନ କହିଲେ କାହିଁକି ବାକ ତୁ ଦବା আগে দেখো ବାକ ତୁ ଧରିକା আগে আগে আমি সব জিনিস দেখিছু কিন্তু আগে গায়ক নায়ক ভিতরে ইতিকে আগে আমি পয়সা মতো আমি দেখুন আগে এই যে দেখুন আরে এই তো কথা রଖିলে মতে কইଥିଲେ ସବୁ ଟଙ୍କା ଦେଇ ଦେଇକି ପଳେଇବ ବୋଲି ଆଇଦ ନେଇକି ପଳେଇବ গায়ক ভিতরে আগে ଭଳିଆ ଲୋକ ଲୋଭ ପରା তুমি জানি পারো কোন ଆମ ଘରେ ଶ୍ରାଦ୍ଧ ଦେଲା ବେଳେ ଚାଉଳ ତାଙ୍କ ଘରେ ଶ୍ରାଦ୍ଧ ଦେବେ ଭାତରେ ଆମ ଘରେ ଚାଉଳ ନେଇକି ରାନ୍ଧିକି ଖାଇବେ ଏଇଟା ଚାଲାକି হও ହଁ হও ହଉ ଅପୂର୍ବ ବାଟୁଳି ହରି ତାଳେ ଦଳି ବଳିଛି ଯୋଉ କୁବୁଜିରେ ଆମେ ହରିନାମ କୀର୍ତ୍ତନ କରୁଛେ ହରିତାଳ আগে ଏ ହରିତାଳକୁ ଏକତ୍ର କରି ଛାଞ୍ଚ କରି କବି କହିଲେ ଯେ ଯୋଉଟା ବାଟୁଳି ତିଆରି କରିକି ୟାର ଉରଦಕ್ಕೆ ଦେଇଛି କହିଲେ ନା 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 ସିଏ ନେସେନ୍ସ ଆଉ କହିଛି ଓଲା କାମରେ ମୋରା ଯା ହେବା ପାଇଁ ପରା ପ୍ରିୟ ଚିନ୍ତା କରୁଛି କି ଆଜି ଗୋଟେ କାମାତୁର ପୁରୁଷ ସେ କାମାତୁର ପୁରୁଷଟା କିଏ ନା ବାପା ଦୁର୍ମିଳ ମା ଦୁର୍ମିଳ ରାକ୍ଷସ ଦୁର୍ମିଳ ଅସୁର ଚାହିଁଛି ମନେ ମନେ ପୁଣି ବିଚାର କରୁଛି କଣ ବିଚାର କରୁଛି ବିଚାର କଲା ଯଦି ଆକୁ ମୁଁ ପାଇଯାଆନ୍ତି ଆହା ଆହା କି ଆନନ୍ଦ ଲାଗନ୍ତା ଲେଖିଲେ ଗାୟକ ଯୁବ ସମ୍ରାଟ ନୃସିଂହ ଚରଣ ହୋତା ଗୋଟାଏ ପଦ କଣ ଚିନ୍ତା କରୁଛି ଇଏ ନା ଏ ଦୁର୍ମିଳ ରାକ୍ଷସ କଣ କହିଲେ କହିଲା ମନ ଜାଗି ନବୀନା ମନ ଜାଗି ନବୀନା ବାହାନ୍ତି କି ରଚେ संगीत पिला एका वन एक्ट प्ले एका मागिया 43 पळो तम बिथि बाहरी पड़िबो वाह बहुत ही दुर्मिळ कोला बक्तुळ उळले पड़ो मारंती उनी कहूची सेतिकिरे मन बुझिबोनी सेतिकिरे मन बुझिबोनी आउ कोन करंती कोला गंडो देसे चिंगो तारो
ଗୋଳେଇ ଯାଉଛି ପଛେ ପଛେ ଗୋଳେଇ ଗଲା ପଛେ ପଛେ ଗୋଳେଇଲା ଦୁର୍ମିଳ କହିଲା ଏ ଚାରୁ ଚମ୍ପକ ବରଣା ମୋ ଗୁରୁ ଗାନ୍ତି ଚମ୍ପକ ବରଣା ମୁଁ କିନ୍ତୁ କେବେ ତାକୁ ଗାଇବାକୁ ସାହସ କରେ ନା କାହିଁକି ଶିବ ତାଣ୍ଡବ କରିବେ ବନମାଳି ପତି ଜୟଦେବ ଗୀତି ଗତି କଲେ ସନାତନ ଦାସ ପ୍ରଭାତ ବର୍ଣ୍ଣନା ଗାଇବେ କିନା ଶିଶି ଚନ୍ଦ୍ର ପାଢୀ ଆଉ ଚମ୍ପକ ବର୍ଣ୍ଣନା ଗାଇବେ ଯୁବ ସମ୍ରାଟ ନୃସିଂହ ମାନ ଉଦାହରଣ କର ହେ କାରଣ ତୁଳି ଯାଇକି ବସାଇ ଦେବେ ଭାସ୍କର ଚନ୍ଦ୍ର ସାହୁ ଆଉ ପୁଅ ଅଛି ମାରିବେ ହେତ୍ରା କୁମାରୀ ଆମେ ନେଇ ଆଣି ଧୋଇ ପାରିବାନି ଭାସ୍କର କୁମାରୀ ସେଠି ଗାଇଯିବା ବାପା ଚମ୍ପକ ବର୍ଣ୍ଣନା ଗାଇଲା ବେଳେ ଓଡ଼ିଶା ଜାଣିଛି যে না গায়ে চারু চম্পক বরণা বলা চারু চম্পক বরণা आसुची देखो देखो केमिति देखा जाउची केमिति का चाली तारो पुआ ता देहर वासना केमिति का बोला ताओ धरु भुझड़ी पड़ु छिटी केरी केरी हालो आमर बंधु छी बोला ताने हो कस्तूरी गंध गायक को चाहिए पारी हो आज तलम हाई वर्ष कौन हम केते घटिबी जाउची राक्षस पछ पछ तड़ी जाइछि